ཇུ་ལེ། དེ་རིང་ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཅིག་ཀུན་དེ་དཔོན་བཀྲ་ཤིས་རྒྱལ་ས་ནས་དེ་རིང་མཛད་སྒོ་ཞིག་གི་སྐབས་ཆུ་ཤོད་དེ་ཀུ་ཟེ་ནང་ང་ལུམ་སོབ་ལ་དྭགས་སི་ཁང་པ་སོ་མའི་རྨང་རྡོ་བོར་ར་མཛད་དོག། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལས་ས་མཚམས་སི་ཡུལ་ཁག་ཀུན་ནས་ཞག་བཞིའི་གཟིགས་སྐོར་རི་སྐབས་ཤ་ལེ་གྲོ་བའི་གཟིགས་སྐོར་མཛད་དེ་ས་མཚམས་སི་གནས་ཚུལ་ཀུན་ནས་ལྟ་རྟོག་ཚར་ལེན་མཛད་དོག། ཡང་ལ་དྭགས་གཞུང་མངའ་སྡེ་གཞོན་ནུ་ཀུན་ལ་གསར་ལ་ཡར་རྒྱས་བཏང་ཅེས་ཚེ་པི་དེ་ལས་སྣེ་སྐབས་ཕིང་ཅེས་དང་IIT་Kargil་FCHNETDER Electric India Foundation དང་ཤྲི་ཤྲི་Rural Development Program Trust ཚང་ཀའི་ཆེད་དོན་ནི་ཡིག་ཆ་ཞིག་ག་ཕྱག་རྟགས་མཛད་དོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་དང་དེ་དཔོན་བཀྲ་ཤིས་རྒྱལ་མཚན་གཉིས་ཀས་དེ་རིང་འཇམ་དབྱངས་སློབ་གྲྭའི་ནང་ཨརཊ་ཨོཕ་ལི་ཝིང་དང་ཤྲི་ཤྲི་ཀོ་ཤལ་བི་ཀཱས་ཀེན་དར་བེང་ལུ་རུ་གཉིས་ཀའི་Advanced Skill Development Training Center རི་འགོ་འཛུགས་རྟེན་འབྲེལ་མཛད་དོག། འི་སྐབས་གསུང་བཤད་སལ་ལེན་ཞིག་དེ་དཔོན་ནས་གླེ་ནང་འི་ཙོགས་སི་Skill Development Training Center བཙུགས་ཅེས་སི་ཐོག་ག་རོགས་མཛད་ཅེས་པོ་ཨརཊ་ཨོཕ་ལི་ཝིང་དང་ཤྲི་ཤྲི་ཀོ་ཤལ་བི་ཀཱས་ཀེན་དར་གཉིས་ཀ་ཐུགས་རྗེ་ཆེ་ཞུ་བ་མཛད་དོག། So these are the workbenches where we are training people in solar. So we have starting from art of living, आप लोग मेरे पास आए थे कुछ समय पहले, मैंने आपसे अनुरोध करा था कि art of living में तो हमें कुछ सोचना ही नहीं है। जहाँ पर गुरु जी का आशीर्वाद है श्री श्री का, वहाँ पर कुछ सोचने की जरूरत नहीं। मैंने, I welcomed you to Ladakh. यहाँ के अनएम्प्लॉयड यूथ को जो अलग-अलग जो है और भी जो है स्किल्ड होके अलग-अलग सर्विस में अपना काम ले सकते हैं। इस तरह का जो है स्किल सेंटर की आवश्यकता जो है इस नए यूटी में था। यूटी बनने के बाद से जो है काफी हद तक जो है यूटी प्रशासन के द्वारा ལ་དྭགས་གཞུང་མངའ་སྡེ་ནང་ཕྱི་ལོ་2015འི་ཇུ་ཝེ་ནེལ་ཇ་སི་ཊིས་ཨེཀྚ་ཁྲིམས་ལག་ལེན་ནི་ནང་ང་ཁྱོང་ཅེས་ནང་འབྲེལ་ཏེ་ཇམ་མུ་ཁ་ཆུལ་དང་ལ་དྭགས་གཞུང་མངའ་སྡེ་ཁྲིམས་ཁང་ཆེན་མོའི་ཁྲིམས་རྩོད་པ་ཨ་ལི་མོ་ཧ་མད་མ་གི་རི་དེ་རིང་ཞག་གཉིས་སི་ལས་ར་ཞིག་གི་འགོ་འཛུགས་རྟེན་འབྲེལ་མཛད་དོག། འི་སྐབས་ཁོང་གསུང་བཤད་སལ་ལེན་ཞིག་ཕྲུ་གུ་ཀུན་ནི་ཕན་བདེ་དང་ཕྲུ་གུ་ཀུན་ནི་གཟུགས་གཞིའི་ཐོག་ནས་ཁྱད་ངན་པ་སླེབས་མཁན་ཀུན་ལ་ལྟ་རྟོག་མཛད་ཅེས་པོ་ཌིའུ་ཊི་བི་ཨེ་རར་ཀུན་ནི་ཁག་རྩ་ཅན་ཞིག་ཨིན་ནོག་མོལ་ཏོག། ཁོང་ངི་འི་ཙོགས་སི་ལས་ར་ཀུན་ནི་གྲ་སྒྲིག་ཅོ་ཅེས་ནི་ཌིའུ་ཊི་བི་ཨེ་རར་ཀུན་ནི་ཤེས་རྒྱ་མཐོན་པོ་ཆ་ཅེས་ཨིན་ནོག་མོལ་ཏེ་ལས་རའི་སྐབས་ལ་དྭགས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་པདྨ་དབང་མོ་དང་རྫོང་དཔོན་ཤྲི་ཀན་བ་ལ་ས་ཧེབ་སུ་སེ་ཀུན་ནི་སང་གསུང་བཤད་སལ་ལ་མཛད་དེ་ནོག། Now is that cases related to juvenile in conflict with law. The subject of villages care and protection of juveniles is to provide proper care, protection and treatment to children by catering to their development needs and by adopting a child-friendly approach, not only in their education but also in disposition of matters relating to children in need of care and protection. Article 39, 45 and 47 of the Constitution of India impose a responsibility upon the system to ensure that all the needs of children are met and their basic human rights are fully protected. Therefore, the framework created under the Juvenile Act has a dual responsibility to fulfill its objectives. I need not emphasize the important role that the Child Protection Society plays for effective implementation of the Justice Juvenile Act. There have been some recent amendments which actually increases the role of the district magistrate for effective implementation of this act. What I have been seeing in the past one year that I have been looking after this particular department, that there requires to be a greater coordination between the various arms which are implementing this act, be it from the judiciary, be it from the legal services, be it from the administration and the police. So that is why it was important for us to get all the stakeholders together. ལ་དྭགས་ཀྱི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལས་རང་ངི་ཞག་བཞིའི་ལ་དྭགས་ཀྱི་ཤར་ཕྱོགས་སི་ས་མཚམས་སི་ཡུལ་ཁག་ཀུན་ནི་གཟིགས་སྐོར་རི་སྐབས་དེ་རིང་ཆུ་ཤོད་ལི་ནང་ང་ཐེར་རྒྱ་མཚོ་ཆེན་མོ་ནེ་ཕིཊ་18600འི་མཐོ་ལོ་དེ་ཀ་ཡོད་མཁན་ཤ་ལ་གྲོ་བའི་གཟིགས་སྐོར་མཛད་དེ་ས་མཚམས་སི་དང་དེ་རིང་གནས་ལུགས་སི་ལྟ་རྟོག་ཚད་ལེན་མཛད་དོག། འི་དུས་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལས་ITBP དང་དམག་མི་ཀུན་ནང་ཐུག་ག་མཛད་དེ་ས་མཚམས་སི་དོན་ས་ཀུན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་དོག། འི་དུས་ཁོང་ངི་མཁར་ནང་ནེ་རི་བཟང་ལ་ཚུགས་པར་རྒྱ་ལམ་མ་དར་སྐོལ་བཏང་ཅེས་སི་སྐོར་ལའང་གྲོས་བསྡུར་མཛད་དོག། འི་དུས་ས་མཚམས་སི་ཡུལ་ཁག་གི་མི་མང་སི་བར་དོ་ཀུན་ནི་སྐོར་ལའང་དམག་མི་ཀུན་ནང་གྲོས་བསྡུར་མཛད་དོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་དེ་རིང་ཀའུན་སིལ་སེ་ཀྲི་ཊེ་རི་ཡེཊ་ཀོན་ཕ་རེན་སི་ཧོལ་ལི་ནང་ང་ཀར་གིལ་རྫོང་ངི་ཆུ་སྐོན་ཡོད་སའི་ཡུལ་ཁག་ཀུན་ནི་སར་ཝེ་ཅོ་ཅེས་ནང་འབྲེལ་ཏེ་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། འི་ཚོགས་པའི་ནང་ང་འཛིན་སྐྱོང་ལྷན་རྒྱས་རྫོང་ཁག་གི་SDM ཀུན་དང་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ཞལ་འཛོམས་སྐྱོད་ད་མཛད་དེ་ཡོད་པིན། माइंड में क्या है, किस तरह से हम लोगों को सपोर्ट करेंगे, लेटर स्टेज पे आएगा आप लोगों का। तो ये आप लोगों के माइंड में क्या है, वो आप लोगों को थोड़ा सा हमें प्रेजेंट करना पड़ेगा सर, यहाँ। सबसे पहले तो एसपी साहब थोड़ा सा हमें अगर बताएंगे। सर, तो अभी भी हमारे पास 6G की पाइप जो है ना सर, ये तकरीबन 3350 मीटर के पास, आसपास हमारे पास अभी भी है 6G का। 6G कितना? ये हो गया सर, शिलिक में है, हुंदरमन, नहीं, हुंदरमन नहीं है, हुंदरमन में तो སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་ལ་དྭགས་ལ་ཕེབས་ཤེས་པོ་གཟིགས་ཏེ་དེ་རིང་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་དེ་པོན་བཀྲ་ཤིས་རྒྱལ་མཚན་རྫོང་དཔོན་ཤྲི་ཀཱནྟ་སུ་སེ་དང་LBA་ཁྲི་པ་ཐུགས་བསྟན་ཚེ་དབང་དང་CRO་དོན་གྲུབ་བཀྲ་ཤིས་ཀུན་ནས་ལྟ་ཐོག་ཚད་ལེན་མཛད་ཏོག། FCHNEIDER, Schneider Electric India Foundation, IIT Kargil དང་ཤྲི་ཤྲི་རུ་རལ་ཌི་ཝེ་ལོབ་མེན་ཊ་པྲོ་གྲམ་ཊྲསཊ་ཚང་ཀའི་ཆ་དོན་ཡིག་ཆ་རིགས་ཀ་ཕྱག་རྟགས་མཛད་ཏོག། ཆ་དོན་ཡིག་ཆའི་ཀ་ཕྱག་རྟགས་མཛད་ཅེས་སི་དམིགས་གཞི་གཙོ་བོ་ལ་དྭགས་སི་གཞོན་ནུ་ཁྱོག་ཐོང་ཀུན་ལ་ཚེ་ཕིད་དེ་ལས་སྣེ་སྐབས་ཕིང་ཅེས་སི་ཐོག་དང་རྩལ་ལ་ཡར་རྒྱས་བཏང་ཅེས་སི་ཐོག་སྦྱོང་བརྡར་སལ་ཅེས་པོ་ཨིན་ནོག། ཡི་ཆ་དོན་ཡིག་ཆའི་ཀ་པད་མང་མའི་དབུ་བཞུགས་སི་ནང་དི་པག་ཤར་མ་དང་ཀ་ཟིམ་ཨ་ལི་ཀུན་ནས་ཕྱག་རྟགས་མཛད་དེ་ནོག། ཡིག་ཆ་ནང་བཞིན་ཨི་ལེག་ཊྲི་ཀལ་དང་སོ་ལར་ཨེ་ནར་ཇི་ནང་སི་ཊེཊ་ཨོཕ་ཨརཊ་ལེ་བོ་རེ་ཊོ་རིས་གྲ་སྒྲིག་མཛད་ཅེས་ཨིན་ནོག། དེ་པོན་བཀྲ་ཤིས་རྒྱལ་མཚན་ནེ་དེ་རིང་ཀོན་སིལ་སེཀ་རི་ཊ་རི་རེ་ན་སྐོར་ཡང་ལས་ཁུངས་ནང་འབྲེལ་ཏེ་སྐལ་ལ་སྟོན་སའི་སྐོར་ལ་འབྲེལ་ཡོད་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་ནང་རྫོང་དཔོན་ཁམས་བདེ་ངེས་སྟོན་པ་འབྲེལ་ཡོད་དཔོན་པོ་ཀུན་དང་སྐོར་ཡང་ལས་ཁག་ནང་ཕྱག་ལས་མཛད་མཁན་ཚོགས་པ་ཀུན་ཐུགས་ས་མཛད་ཏོག། ཨི་དུས་དེ་པོ་ནེ་སྐོར་ཡང་ལས་ཁག་ནང་འབྲེལ་ཏེ་སྐོར་ཡང་པ་ཀུན་ལ་ཆུ་ཆུག་ཆ་མི་ཆུག་ཅེས་བློ་ཁེལ་ཐུབ་པ་ཅོ་ཅེས་སི་ཕིའ་ཡུལ་ལྗོངས་སི་མི་མང་ཀུན་ལ་རྒྱ་ཆེན་མོའི་ལྡན་ནེ་ཀ་ཧ་གོ་སྤེལ་དགོས་ཁག་ཅན་ཨིན་ནོག་མོལ་ལ་མཛད་ཏོག། उसमें ड्राइवर नहीं रखा है सर, ये सिर्फ फार्मासिस्ट, ये नर्स अलग से निकालो, निकालो। इसमें सर, हम ये सोच रहे थे, हम लोग होटल एसोसिएशन और हम टैक्सी को भी साथ में ले लेंगे और पंगोंग जाके एक अवेयरनेस हम लोग अपनी तरफ से भी करेंगे। कैंप ओनर्स सबको बताएंगे, एक एसओपीज़ बना लेते हैं। जैसे आप कह रहे थे ना, पुलिस का गाड़ी होगा, उसमें वो है, तो हेलमेट होना चाहिए। At least sir, मेरा ये सजेशन है कि वन ऑक्सीजन सिलेंडर बड़ा वाला पर फाइव रूम, जो एक मैंडेटरी। हाँ, मैंडेटरी। बिल्कुल करना पड़ेगा। फाइव टैंक्स होगा तो एक ऑक्सीजन, 10 होगा तो दो ऑक्सीजन। नोट जैसे, नोट ऐसे। ये तो एक ही जगह दिखाने की। ཀ་ས་ད་ཡི་པར་བའི་མཚམས་ཆུང་ཅིག། ཕུཊ་བོལ་རྩལ་པ་ལོ་13འི་སང་ཆུང་ངུན་ལོ་15འི་སང་ཆུང་ངུན་ལོ་18འི་སང་ཆུང་ངུན་རྩལ་པ་གུན་བདམ་ཅེས་ལ་སུ་དེ་བ་ཊྲ་ཡལ་སི་ལ་དྭགས་དབུས་གཞུང་མངའ་སྡེ་གཞུང་སྲིད་གྲ་སྒྲིག་པ་ལ་དྭགས་རང་སྐྱོང་ཚོགས་པ་དང་ཀུན་ཕན་སྡེ་ཚོགས་སྤི་ཏུག་དང་ཟུང་འབྲེལ་ལ་ཕྱི་ཟླ་མེ་ཚེས་15སྔ་ཏོག་གི་ཆུ་ཚོད་10ནེ་ཕར་ལ་ཨོ་པན་སི་ཊེ་ཌི་ཡམ་སྤི་ཏུག་གི་ཀ་ཊྲ་ཡལ་ཆ་ཅེས་ཨིན་ནོག། ཨ་ཧ། ཅི་ཡུལ་བདེ་མོའི་ཀ་སླེབས་སེ་ཨིན་ཧེ་ང་ཏང་ཉིས་ཀ་ད། བདེ་མོ་ད་ཅི་ཡང་འདུག་པ་ག་རེ། ཁྱིམ་ས་གུན་ང་ཏི་ལག་ག་ཁྱོང་ན་ད། ཡ་ནོ་ནོ། ད་བཟོ་སེ་སྟིང་ན་ཤུ་གུ་ང་ཅི་ལག་ག་ཁྱོང་ཧེ། ཧའི། ད་ཁོ་ཚོ་པོ་སྟོ་སང་ཡ། ཐབ་ཚ་རན་ཚ་ཕན་ཆད་ང་ཏང་ཉིས་ཀ་བོར་རེ་ནང་། ཁོར་ཡུག་གི་ཅང་ཚ་ན་འདུག་མི་ནུག། མདང་དེ་རིང་ད་ཀྲུ་རེ་སང་མང་པོ་ཞིག་སླེབས་ཨིན་འདུག་ཡ། སླེབས་ཨིན་འདུག་གོ་ན། ཨིན་ད་ཨིན་ན་ཀྲུ་རེས་པ་ཁ་ཅིག་ཨིན་པ་ཡ། ཁྱིམ་ས་སྐང་འགྲུལ་ལེད། མགྱོགས་ཧེ། ཁ་ཅིག་ད་བསམ་པ་ཅན་འགྲིག་ཡང་འདུག། ཁྱིམ་ས་ང་ཏི་ལག་ཁྱོང་ལེ་ཨ་རེ། འདུག་ད་ཅི་ག་ཏོ་བསམ་པ་ཅན། ཁོར་ཡུག་གཙང་མ་བོར་ར་མཛད། ཁྱིམ་ས་ཁྱིམ་སའི་སྣོད་དེ་ནང་ང་ཕང་ང་མཛད། སྡེ་དཔོན་བཀྲ་ཤིས་རྒྱལ་མཚན་ནེ་དེ་རིང་མཛད་སྒོ་ཞིག་གི་སྐབས་ཆུ་ཤོད་དེ་ཀུ་ཟེ་ནང་ང་ལུམས་ཨོཕ་ལ་དྭགས་སི་ཁང་པ་སོ་མའི་རྨང་རྡོ་བོར་ར་མཛད་དེ་ནོག། མཛད་སྒོའི་སྐབས་ལུམས་ཨོཕ་ལ་དྭགས་བཙུགས་ས་མཛད་མཁན་ཨ་བི་ལ་ཤ་བ་ཧུ་ཀུན་ནང་ལུམས་ཨོཕ་ལ་དྭགས་སི་CEO་བློ་བཟང་ལྷ་མོ་དང་གཞན་ཡང་འཐུས་མི་ཀུན་ཞལ་འཛོམས་སྐྱོད་དེ་ཡོད་པིན། མཛད་སྒོའི་སྐབས་སྡེ་དཔོན་ནེ་ལུམས་ཨོཕ་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་ཅི་ས་ཐོག་ནེ་རོགས་ས་ལེན་མོལ་ལེན་ཅིག་བློ་ཁེལ་ས་ལ་མཛད་དེ་ཅིག་ལུམས་ཨོཕ་ལ་དྭགས་སི་ཅ་ལག་ཀུན་འཛམ་གླིང་ངི་ཚོང་སའི་ནང་ང་ཁྱེར་ཅེས་སི་ཕི་ཡ་ཐབས་ཕིང་ཨིན་མོལ་ཏེ་བློ་ཁེལ་ས་ལ་མཛད་ཏོག། ཀར་གིལ་རྫོང་ངི་ནང་ང་སོ་ལིཌ་ཝེསཊ་མེ་ནེཇ་མེནཊ་ནི་འཆར་གཞིའི་སྐོར་ལ་གྲོས་བསྡུར་མཛད་ཅེས་ནང་འབྲེལ་ཏེ་རྫོང་དཔོན་གཞོན་པ་གུ་ལམ་མོ་ཧི་དིན་ཝ་ནི་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་སྐབས་རྫོང་དཔོན་གཞོན་པས་ཀར་གིལ་རྫོང་ངི་གམ་ཡུལ་ཀུན་ནི་ནང་ང་སོ་ལིཌ་ཝེསཊ་མེ་ནེཇ་མེནཊ་འཆར་གཞི་ཚིར་ཀ་བདེ་མོ་ནང་མཉམ་པོ་ལག་ལེན་ནི་ནང་ང་ཁྱོང་ཅེས་ནང་འབྲེལ་ཏེ་རྒྱ་ཆེན་མོའི་ལྡན་ནི་ཀ་མི་མང་ཀུན་ནི་ནང་ང་ཧ་གོ་སྤེལ་དགོས་མོལ་ཏོག། ཚོགས་པའི་སྐབས་ཀར་གིལ་རྫོང་ངི་པན་ཅ་ཡད་ཨོ་ཕི་སར་པདྨ་ཨང་མེ་ཁྱིམ་ས་ཆག་ཆོག་ཀུན་གྲོང་གྲོང་ནེ་བསྡུ་ཅེས་ནང་འབྲེལ་ཏེ་རྫོང་ངི་ནང་ང་སོ་ལིཌ་ཝེསཊ་མེ་ནེཇ་མེནཊ་འཆར་གཞི་མགྱོགས་པ་ལག་ལེན་ནི་ནང་ང་ཁྱོང་ཨིན་མོལ་ཏེ་ཤད་ད་མཛད་ཏོག། क्लासिफाई करने में भी मुश्किल होता है। 50 rupees per household per month. ཀར་གིལ་ལི་ཆོས་སྐོར་རི་ནང་ང་བི་ཨེམ་ཨོ་ཀར་གིལ་ཌོག་ཊར་ཨ་ཕ་ཏི་མ་ནི་སི་དབུ་སྐྱོང་ངི་ནང་ང་ཉིན་གཅིག་གི་ཁམས་བདེ་བརྟག་དཔྱད་མཛད་ཅེས་ལ་ཧ་གོ་སྤེལ་ཅེས་སི་མེ་ག་ཧེལཐ་ཀེམཔ་ཞིག་གི་གྲ་སྒྲིག་གི་འགོ་འཛུགས་རྟེན་འབྲེལ་ཆོས་སྐོར་རི་སྤྱི་འཐུས་ན་སིར་མུན་ཤི་མཛད་ཐོག་ཨི་དུས་ཨི་སྒྲིག་རིམ་མི་ནང་ང་མི་མང་ཀུན་ལ་ཁམས་བདེ་རྒྱལ་ལ་བོར་ཅེས་དང་མི་ཚེ་འཚོ་བ་སྐྱལ་སྟངས་ནང་འབྲེལ་ཏེ་ཀ་ཟུག་ནད་རིགས་དང་ཨི་ཀུན་ནེ་ཀ་ཟུག་ག་སྐྱོབ་ཐུབ་ཨིན་ཏེ་སྐོར་ལ་ཞིབ་གསལ་བཤད་དེ་ནོག། ཨི་ཁམས་བདེ་ཀེམཔ་པའི་ནང་ང་ཕོ་མོ་རྒན་གཞོན་མང་པོའི་ཁག་ལེན་ན་མཛད་དེ་ནོག། ཨི་ཁམས་བདེ་ཀེམཔ་པའི་ནང་ང་ཨོར་ཐོ་པེ་ཌིག་གའི་ནི་ཀོ་ལོ་ཇིསྚ་ཌེན་ཊལ་སའི་ཀེ་ཊྲིག་དང་ཌར་མ་ཊོ་ལོ་ཇིསྚ་སི་ཞབས་ཏོག་མི་མང་ཀུན་ལ་ཕུལ་ལ་མཛད་དེ་ནོག། རེ་ཇིས་ཊར་ཀམ་སེ་ཀེ་ཊ་རི་ལ་དྭགས་ཕར་མ་སི་ཀོན་སིལ་ལི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་ཕར་མ་སི་ཌིཔ་ལོ་མ་ཌིག་རི་པོསྚ་གྲེ་ཇུ་ཨེ་ཤན་ཕར་མ་ཌི་སར་ཊི་ཕི་ཀེཊ་སྣམས་ཁན་ལ་དྭགས་གཞུང་མངའ་སྡེ་རེ་ལྟོས་པ་ཀུན་ནེ་རང་རང་ངི་རེ་ཇིས་ཊྲེ་ཤན་མེ་ཚེས་18ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག་ཞུ་རུག། ཏེ་བོའི་ཕིའ་ཐུགས་འདོད་ཡོད་ཁན་ནི་རེ་ལྟོས་པ་ཀུན་ནེ་རང་རང་ངི་རེ་ཇིས་ཊྲེ་ཤན་ནི་ཕིའ་སེན་ཊྲལ་ཕར་མ་སི་ཨེཀྚ་1948འི་ཁྲིམས་ནང་བཞིན་ཨར་ཊི་སི་ཨོ་ཕིས་སི་ལས་ཁུངས་སི་མདུན་ལ་ཡོད་ཁན་ལ་དྭགས་ཕར་མ་སི་ལས་ཁུངས་ལ་ཉི་མའི་ཆུ་ཚོད་12ནེ་3ཚུགས་པ་རང་རང་ངི་རེ་ཇིས་ཊྲེ་ཤན་ནི་ཕིའ་སྙན་ཞུ་ཕུལ་ཉན་ཅེས་ཨིན་ནོག་ཞུ་བ་མཛད་འདུག། ལ་དྭགས་ཡོངས་ཀྱི་དགོན་པ་ཚོགས་འདུའི་གཙོ་གནས་ཨ་དྷརྨ་སེན་ཊར་ལྕོག་ལམ་ས་རི་ཀ་དགོན་པ་ཚོགས་འདུའི་དབུ་སྐྱོང་རྒན་བཤད་སྒྲུབ་བྱམས་པའི་དབུ་བཞུགས་སི་ནང་དགོན་པ་ཚོགས་འདུའི་འཐུས་མི་ཀུན་ནེ་ཚོགས་པ་ཞིག་ཚོགས་སེ་ཚོགས་པའི་ནང་འཛམ་གླིང་ངི་ནང་ཞི་བདེ་དང་སེམས་ཅན་ཀུན་ནི་བདེ་སྐྱིད་དི་ཕིའ་སྨོན་ལམ་ཆེན་མོ་ཐེངས་28པ་ལ་དྭགས་དྷརྨ་སེན་ཊར་རི་ནང་ཚོགས་ཤེས་སི་སྐོར་ལ་ཐག་བཅད་ལེན་ན་མཛད་དེ་ནོག། འབྲུག་དགའ་བ་འཁྱིལ་ལི་གྲ་སྒྲིག་གི་ཀ་བྱང་ཐང་ངི་ནང་བཙུན་མ་ཀུན་ནེ་སྐྱབས་མགོན་འབྲུག་པ་རིན་པོ་ཆེ་མཆོག་གི་སྐུ་ཚེ་བསྐལ་བརྒྱ་བརྟན་ཅེས་ནང་འབྲེལ་ཏེ་ལག་ཚུགས་1500ལྷག་ཙམ་སལ་ལ་མཛད་དེ་ནོག། ཡོན་ཏན་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་ཨི་ནལ་ཟླ་བའི་ཚེས་20ནེ་ཕར་ལ་འཛིན་གྲྭ་12པའི་བའི་ཨེ་ནུ་ཝལ་རྒྱུགས་དང་ཚེས་25ནེ་ཕར་ལ་འཛིན་གྲྭ་10པའི་བའི་ཨེ་ནུ་ཝལ་རྒྱུགས་ཀུན་འགོ་འཛུགས་ཆ་ཅེས་ཨིན་ནོག། ཏེ་བོའི་ཕིའ་འབྲེལ་ཡོད་ཁན་ཁག་ཁུར་པ་ཀུན་ནེ་སླེ་བོར་ཌི་ཡིག་ཚང་ནེ་སློབ་ཕྲུག་ཀུན་ནི་ཨེཌ་མིཊ་ཀཱརཌ་ཀུན་ལེན་དགོས་ཞུ་བ་མཛད་འདུག། ཧིའུ་མན་ཨཔ་ལིཕ་མེནྚ་ཚོགས་པ་དང་གུཌ་ཝིལ་སྐུལ་དྲཱས་གཉིས་ཀའི་ཟུང་འབྲེལ་ལ་དྲཱས་སི་ཨར་མི་གུཌ་ཝིལ་སློབ་གྲྭའི་ནང་ང་ཀུ་ཨིཛ་ཀམ་པི་ཊི་ཤན་ཞིག་གི་གྲ་སྒྲིག་མཛད་ཐོག་ཨི་སྒྲིག་རིམ་མི་ནང་ང་དྲཱས་ལྗོངས་སི་སློབ་གྲྭ་13ཀུན་ནེ་ཁག་ལེན་ན་མཛད་ཐོག་སྒྲིག་རིམ་མི་སྐབས་ཨེ་ཇི་ཨེས་དྲཱས་སི་དཔོན་པོ་ཆེན་མོ་ཨ་ཇེ་བྷ་དུར་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། ཨི་དུས་སྒྲིག་རིམ་མི་ནང་ང་ཁག་ལེན་ཁན་ནི་སློབ་ཕྲུག་ཀུན་ལ་གསོལ་རས་ཀུན་ནང་བགོས་ཏེ་སལ་ལ་མཛད་དེ་པིན། དང་ཨིན་ཌོ་ཊི་བེ་ཊན་བོར་ཌར་པོ་ལིས་སི་ནོརཐ་ཝེསྚ་ཕོ་རོན་ཊི་ཡར་རི་ཕྱོགས་ནེ་ཨའིས་ཝོལ་ཀླམ་བིང་ཀམ་པི་ཊི་ཤན་ནི་གྲ་སྒྲིག་མཛད་ཐོག་ཨི་སྐབས་ཨའི་ཊི་བི་པི་ནོརཐ་ཝེསྚ་ཕོ་རོན་ཊི་ཡར་རི་ཨིན་སི་པེག་ཊར་ཇེ་ནེ་རལ་ལ་རེ་རྡོ་རྗེ་ལ་ཏུ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཨི་འགྲན་བསྡུར་རི་ནང་ཨང་དང་པོ་གཉིས་པ་དང་གསུམ་པ་བིང་ཁན་ཀུན་ལ་སྒོར་100000གི་རིན་ནི་ཅ་ལག་ཀུན་བགོས་ཏེ་སལ་ལ་མཛད་དེ་ནོག། ཀར་གིལ་རྫོང་ངི་གོལ་མང་གལ་པུར་རི་ས་བ་པབ་ལིག་ཕློ་ཊི་ནང་འཛམ་གླིང་ཕྱིའི་ཟླ་ནེ་ཨ་མའི་ཞག་རྩི་ཡ་མཛད་དེ་ནོག། མཛད་སྒོ་ཞིག་གི་གྲ་སྒྲིག་མཛད་དེ་ཨིན་ནོག། ཨི་དུས་སློབ་གྲྭའི་མེ་ནེ་ཇིང་ཀ་མི་ཊི་ཁྲི་པ་ཤེག་མོ་ཧ་མད་ཧུ་སེན་སྐུ་མགྲོན་གཙོ་དང་ཨ་ག་ས་ཧིད་ཨ་ལི་ཨལ་མུ་ས་ཝིར་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། औलाद का पहला मदरसा जो होता है वो माँ की गोद होता है। और as a mother मैं, मतलब, मेरी भी अपनी जिम्मेदारी होती है कि मैं अपने बच्चों को कैसे तरबियत दूं। तन में छुपा लूं मैं, आजा सीने से तुझको लगा लूं मैं। ཏེ་ཀ་ཕྲུ་གུ་ཨ་མ་ཅེ་ཏར་བི་ཡད་ཏང་སེ་ན་འོ་ཏེ་ཕྲུ་གུ་ཁ་པ་ལེ་གི་ཧེ་སབ་ཏེ་ཁོ་ཞང་ཕྲུ་གུ་མ་ཏར་བི་ཡད་ཏང་། ད་རེ་ཨ་མོན་ལ་ཟ་རུ་རི་ཉན་ཏང་ཀི་ཉན་ཏི་ཕྲུ་གུ་སག་པ་ཅོ་རིན་ཅན་ཡིན་ཏེ། ཨ་མའི་ནང་ཉམ་པོ་བར་ཕེ་སེ་འདི་སུ་ཀུལ་པེ་ཏང་སེ་བེ་ཧྟ་རིན་མ་ཧོལ་ཅན་ནོག། འདི་ནུ་སབག་ཏང་མི། ཡ་ནི་གནམ་ས་གང་མ་གཅིག་སོང་སེ་འདི་གོལ་མང་གལ་པོ་རི་ན་ཡ་ཇེ་ནེ་རེ་ཤན་པོ་ཅི་བེ་སེ་ཨ་གེ་ཁྱེར་རུག་ཟེར་བི་འདི་ཇ་ཝན་ནི་ད་རེ་ཀོ་ཤིཤ་ཡོད། मैं प्रेसिडेंट मैनेजिंग कमेटी साहब हाफिज स्कूल जयपुर सईद मोहम्मद। आज हमने मदर्स डे के मौके पर यहाँ पे एक छोटी सी तकरीब रखा था और ख़ास तौर पर आज के दिन पर हमने སྐུ་ཞབས་བློ་བཟང་དཔལ་ལྡན་ལ་དྭགས་Student Educational and Environmental Action Forum མི་ཅིཕ་ཀོ་ཨོར་ཌི་ནེ་ཊར་རི་ཚུལ་ལ་ལོ་གཅིག་གི་དུས་ཚོད་ཚང་སེ་སྟིང་ནེ་སྐུ་ཞབས་པདྨ་བསྟན་འཛིན་འགྲན་ཡ་མེད་པ་ལིབ་ཧྥེ་ཅིཕ་ཀོ་ཨོར་ཌི་ནེ་ཊར་བདམས་མཛད་དེ་ནོག། ཡང་ཁོང་ངི་ཚེ་ཕིད་དེ་ལས་སྣེ་སྐལ་ལ་དང་དམིགས་བསལ་ལི་སློབ་ཕྲུག་ཀུན་ནི་ཕན་བདེ་ཕིའ་རོགས་ཙམ་ཐུབ་མཛད་ཅེས་ཨིན་མོལ་ལ་མཛད་དོག། ལྷན་རྒྱས་ཨིན་ན་ཀུན་ན་པོ་ན་ཚུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།